ກໍຫຼັງຈາກທີ່ແມ່ບ້ານນາງຕິ່ງລາວໄປເຮັດການເຮັດງານນັ້ນນະ ລາວກໍສັ່ງຄວາມວ່າ ຢູ່ວ່າງໆກໍຫາເຮັດມ້ຽນຫ້ອງມ້ຽນຫໍມ້ຽນຫຍັງໄວ້ແດ່ເດີ ວ່າຊັ້ນວ່າ. ລາວກໍບອກຈັ່ງຊີ້ນະ ເພາະວ່າພາລະກິດຈັ່ງໃດຕິ ເພາະວ່າມື້ນີ້ມັນກໍເປັນວັນຢຸດ ບໍ່ໄດ້ເຮັດຫຍັງຫຼາຍສິ່ງຫຼາຍຢ່າງຊັ້ນເດ. ຊຶ່ງຜົມກໍເລີຍຮັບໜ້າທີ່ໂຕນີ້ ເພາະວ່ານາງຕິ່ງນາງໄປເຂົ້າໄອ້ເຊົ້າໄປເຮັດງານ ສ່ວນຜົມນະກໍຢຸດຢູ່ຫ້ອງ ກໍບໍ່ໄດ້ເຮັດຫຍັງ ກໍເລີຍວ່າ ຫາແນວຫ້ອງແນວເຮັດວ່າຊັ້ນວ່າ. ເພາະວ່າຈັ່ງໃດຕິ ກໍເທີນໃຫ້ພີ່ນ້ອງພໍ່ຫໍທີ່ຢູ່ນິຄົມພັດທະນາຕິ ປຶບວ່າຂີ້ຝຸ່ນມັນຫຼາຍແຮງແດ່. ເພາະວ່າຈັ່ງໃດຕິ ຄັນເຮົາບໍ່ປິດປະຕູ ຫຼືວ່າປິດມຸ້ງລວດນີ້ຕິ ຝຸ່ນນີ້ຕຳຮູດັງນີ້ ໂອ້ໂຫ ແບບວ່າຈ້ຳຟິດໆພຸ້ນເດ້. ຢາກຈະບອກວ່າມັນແບບວ່າຈັ່ງໃດລະ ແບບວ່າຂີ້ຝຸ່ນມັນຫຼາຍແຮງນະ. ແຕ່ວ່າຖູນີ້ເຮົາກໍຖູແບບວ່າອາທິດລະເທື່ອສອງເທື່ອຈັ່ງຊີ້ ເຮົາກໍວ່າກັນໄປນັ້ນນະ. ກໍຊຶ່ງຂັ້ນຕອນຝຸ່ນຫຼາຍນີ້ມັນກໍຫຼີກລ່ຽງບໍ່ໄດ້ເດ້. ເພາະວ່າຈັ່ງໃດວ່າຕິ ເພາະວ່າທີ່ການໃຊ້ການຈ່າຍ ຫຼືວ່າທຸກສິ່ງທຸກຢ່າງເນາະ ເພາະວ່າມັນກໍແບບວ່າຄົນເຂົ້າຄົນອອກ ຫຼືວ່າລົດມັນກໍວິ່ງຜ່ານນັ້ນນະ. ເພາະວ່າຈັ່ງໃດຕິ ຫ້ອງເຊົ່າທີ່ເຮົາຢູ່ມັນກໍບໍ່ແມ່ນຫ້ອງສ່ວນໂຕ ຫຼືວ່າເປັນບ້ານເຈົ້າຂອງນັ້ນເດ້. ກໍເລີຍແບບວ່າ ຕ້ອງທຳຄວາມສະອາດໂນ່ນນີ້ນັ້ນ ປັດກວາດເຊັດຖູຢູ່ຕະຫຼອດເວລານະ. ເພາະວ່າຈັ່ງໃດຕິ ເຮົາກໍແບ່ງພາລະໜ້າທີ່ກັນໄວ້ເດ້. ເພາະວ່ານາງລາວກໍໄປເຮັດງານ ສ່ວນໂຕຜົມນີ້ກໍເຮັດງານບ້ານງານຊ່ອງງານເຮືອນຖ້າລາວ. ເພາະວ່າຈັ່ງໃດວ່າຕິ ລາວກໍເມື່ອຍ ເວລາລາວເຮັດການເຮັດງານ ເລີກງານມາ. ສ່ວນໂຕຜົມນີ້ກໍບໍ່ຄ່ອຍໄດ້ເຮັດດອກມາກມາຍ ແຕ່ວ່າຖ້ານາງໄອ້ຢຸດງານ ລາວກໍຊິເຮັດຂອງລາວເອງ. ແຕ່ວ່າສ່ວນໂຕຜົມກໍອັນໃດມີຫຍິບຈັບໃບແດ່ກໍຫຍິບຊ່ອຍກັນໄປຊັ້ນເດ້ ຄວາມໝາຍທີ່ຄິດໄວ້ຫັ້ນນະ. ແຕ່ພັດລົງມາຈາກບ້ານເທດສະການສົງການ ກະບໍ່ໄດ້ລົງຄລິບມາ ໂອ້ ຍາວແຮງເລີຍ. ຂ້ອຍຄິດວ່າຕິ ພໍ່ໃຫຍ່ມາກນີ້ຢ້ານປິດຄາກັນ ມາເຫັນໃນຄລິບໃນເພຈຊ່ອງເຈົ້າຂອງຢູ່ຊັ້ນເດ້. ຜູ້ລາງຄົນກໍບໍ່ຄ່ອຍເຫັນຄລິບ ບ່າວແມນກໍຕ້ອງຂໍໂທດຂໍອະໄພເນາະ. ເພາະວ່າຈັ່ງໃດຕິ ບໍ່ໄດ້ລົງຄລິບຫຼິ້ນນຳເພິ່ນດົນແຮງອີ່ຫຼີ ກໍຫຼາຍມື້ຫຼາຍອາທິດແລ້ວລະ ຊິເປັນພໍເດືອນແລ້ວເດ້ ແຕ່ພັດບໍ່ໄດ້ທຳຄລິບລົງນີ້ນະ. ກໍຊ່ວງນີ້ກໍຢາກຟຣີຝາກນ້ອງຝາກເພື່ອນໆ ຝາກທຸກຄົນເດີ. ເພາະວ່າຈັ່ງໃດຄັບ ຊ່ວງນີ້ເຫັນໄດ້ຂ່າວໆແວ່ວໆມາ ມີໂຄວິດລະບາດວ່າຊັ້ນ. ມັນເປັນສາຍພັນອີ່ຫຍັງຊັ້ນເດ ສາຍພັນຫຍັງກໍບໍ່ຮູ້ດອກ ແຕ່ວ່າທີ່ແນ່ໆ ເຮົາກໍຕ້ອງຮຽນຮູ້ເອົາຕົວລອດນັ້ນນະ. ເພາະວ່າຈັ່ງໃດຕິ ສະເຕັບແລກເຮົາກໍແບບວ່າຜ່ານມາໄດ້ ຊີຊັນນີ້ ຂ້ອຍຢາກຈະບອກຢູ່ວ່າ ຖ້າມັນເປັນຈິງ ຫຼືວ່າຖ້າມີໂຄວິດລະບາດມາລອບນີ້ ກໍຮູ້ສຶກວ່າຊິໜັກແນ່ຢູ່ເດ້. ກໍເປັນຫ່ວງສູ່ຜູ້ສູ່ຄົນຢູ່ຕິ ເຮົາຈະຕຽມມືຮັບບົດຈັ່ງໃດ ບໍ່ວ່າຊິເປັນອາຫານການກິນ ທຸກສິ່ງທຸກຢ່າງນັ້ນນະ ກໍຊິປະກອບແບບວ່າ ໂອ້ ມັນລຳບາກອີ່ຫຼີໃນການໃຊ້ຊີວິດ. ຂ້ອຍຢາກຈະບອກຢູ່ວ່າ ຂໍພາວະນາແຕ່ຢ່າໃຫ້ມາອີກລອບສາມລອບສີ່. ເອົາ ເລື່ອງອື່ນກໍພັກໄວ້ກ່ອນ ຕັດພາບມາທີ່ໃນຫ້ອງຫຼັງຄົວເຮົາເກົ່ານັ້ນລະ. ອາດຈະແບບວ່າມື້ນີ້ຊິເຮັດກັບເຂົ້າກັບປາຄືເກົ່ານະ ເຮັດກິນເອງ ກໍວ່າຊິໄອ້ໄງແນວຢາກແນວກິນໃນຕູ້ເຢັນແຫຼະ ເພາະວ່າເນື້ອງົວທີ່ໄປຊື້ມາມັນກໍເຫຼືອຫຼາຍນະ ກໍບໍ່ຮູ້ວ່າຊິເຮັດເມນູຫຍັງດີ. ກໍເລີຍແບບຄິດວ່າຈະເອົາມາອຽບມາໝັກຊອດ ແລ້ວກໍທອດໄອ້ຫອມໆ ກິນກັບແຈ່ວບອງເຮົານີ້ລະ. ເພາະວ່າຈັ່ງໃດວ່າຕິ ນາງຕິ່ງລາວກໍໄປເຂົ້າເຊົ້າດອກ ແຕ່ວ່ານາງກໍສ່ອງເຂົ້າວ່າ ມັນມີໂຟມຢູ່ຫັ້ນສອງອັນວ່າຊັ້ນວ່າ ເອົາມາລອງຖ່ານເຕົາແກັດແດ່ວ່າຊັ້ນວ່າ. ເພາະວ່າຈັ່ງໃດວ່າຕິ ມັນຮູ້ສຶກວ່າເປັນສີດຳໆນະ ເພາະວ່າຫຼັງຈາກທີ່ມ້ຽນຫ້ອງ ຫຼືວ່າທຳຄວາມສະອາດແລ້ວໆ ກໍຊິແບບວ່າງັດອອກມາໃຫ້ໝົດຊັ້ນເດ້. ກໍສ່ວນໂຕຜົມນັ້ນທີ່ບອກເລີຍວ່າກໍເປັນຄົນມັກເຮັດແນວຢາກແນວກິນຢູ່ແລ້ວນະ ບໍ່ວ່າຊິເປັນເມນູແກງຜັດຕົ້ມແອມແອງອອງ ຂ້ອຍກໍມັກເຮັດທຸກຢ່າງນະ. ເພາະວ່າຈັ່ງໃດຂ້ອຍເປັນຄົນມັກເຮັດກິນຢູ່ແລ້ວ ຊິກິນໜ້ອຍກິນຫຼາຍຂ້ອຍກໍຕ້ອງມັກເຮັດກິນ ຍົກເວັ້ນອີ່ຫຼີເດ້ ຖ້າມັນບໍ່ທັນການທັນງານ ຖ້າວ່າມັນສວຍອີ່ຫຼີຂ້ອຍກໍຊິເຮັດເອົານັ້ນນະ. ກໍຄິດເມນູບອກດອກວ່າຊິເຮັດຫຍັງກິນ ກໍວ່າຈະທອດເນື້ອຢ່າງດຽວ ກໍກິນກັບເຂົ້າຈ້າວກັບແຈ່ວບອງຢູ່ໃນຕູ້ເຢັນແລ້ວກໍແລ້ວໆ. ເພາະວ່າຈັ່ງໃດຕິ ຖ້າຊິມາຕຳບັກຫຸ່ງ ຕຳບັກຖົ່ວ ຕຳບັກແຕງນີ້ ກິນຜູ້ດຽວນັ້ນນະ ເພາະວ່ານາງລາວໄປເຮັດງານ ກໍເລີຍແບບວ່າ ດຽວຄ່ອຍຕຳກິນພ້ອມກັນຍາມແລງພຸ້ນລະ. ກໍເລີຍຊິມາທອດແຕ່ເນື້ອເຮົານີ້ ຫຼັງຈາກທີ່ທອດໄປສັກພັກກໍບໍ່ຕ້ອງຫຍັງດອກ ກໍສູດກໍບໍ່ຫຍັງມາກມາຍ ກໍຄືຮູ້ໆກັນຢູ່ແລ້ວວ່າເຮັດຫຍັງແດ່. ທອດໄປສັກພັກມັນກໍຮູ້ສຶກວ່າມັນແຫ້ມມັນກອບແລ້ວ ກໍຊິໄດ້ທີ່ແລ້ວ ແລ້ວກໍຕັກຂຶ້ນຈານ ເສັດສັບຮຽບຮ້ອຍ ກໍເປັນວ່າເອົາໄປເສີບໄປກິນໄດ້ເລີຍນັ້ນນະ. ນີ້ແຫຼະ ຂ້ອຍເປັນຄົນບອກແລ້ວວ່າຜົມນີ້ເປັນຄົນແນວກິນງ່າຍຢູ່ງ່າຍເດ້. ຂ້ອຍຈະບອກວ່າ ບາງທີວ່າແນວຢາກແນວກິນບໍ່ຢາກມອງຂ້າມໃນຊຸບບັກເຂືອ ຫຼືວ່າປີ້ງປາແຫ້ງປາຈິໂກ ຂ້ອຍກໍກິນແລ້ວໆເດ້. ຂ້ອຍບໍ່ແມ່ນຄົນທີ່ຊິກິນຍາກກິນດາຍປານນັ້ນເດ້. ເພາະວ່າຈັ່ງໃດວ່າຕິ ກິນງ່າຍຢູ່ງ່າຍຢູ່ຈັ່ງຊີ້ແຫຼະ ແບບວ່າເຮົາໃຊ້ຊີວິດແບບວ່າ ແບບຈັ່ງໃດເຮົາຊິໃຊ້ຊີວິດເຮົາແບບມີຄວາມສຸກ ແລ້ວກໍປະຢັດອົດອອມຊ່ວຍກັນ ເຮົາກໍໂອເຄແດ່. ຫຼັງຈາກນັ້ນເຕັມທີ່ ໂອ້ໂຫ ສິ່ງທີ່ຂາດບໍ່ໄດ້ເລີຍ ບ້ານອື່ນເປັນຄືກັນບໍ່? ບໍ່ວ່າແຕ່ແມ່ບ້ານນາງຕິ່ງ ຜົມສັ່ງ ຜົມກໍສັ່ງຄັກຄືກັນເດ້. ອັນແນວຢາກແນວກິນໃນຕູ້ເຢັນບອກເລີຍວ່າລົ້ນທະລັກເລີຍ ຕູ້ເຢັນນີ້ວ່າຮ້ອງໂອກພຸ້ນເລີຍ. ອັນນີ້ເວົ້າຫຍອກຊື່ໆເດີ. ຢາກຈະບອກວ່າທຸກສິ່ງທຸກຢ່າງນີ້ມັນຢູ່ໃນສາຍເລືອດເລີຍ ມັນແກ້ບໍ່ຕົກເລີຍ. ເພາະວ່າຈັ່ງໃດວ່າຕິ ການສັ່ງຄົງສັ່ງຂອງ ຂ້ອຍບອກໄວ້ເລີຍວ່າມັນຢູ່ໃນສາຍເລືອດແລ້ວນັ້ນນະ. ນີ້ກໍຈະເປັນບໍ່ໄດ້ຣີວິວໃຫ້ເພິ່ນເດ້. ຂ້ອຍກໍບອກວ່າມັນຄຸ້ມຄ່າເດ້. ກໍສັ່ງມາຈາກຕອກຕໍຕະກາ ແອມมี่ກິນແຊບອີ່ຫຍັງລະ ກໍບໍ່ຮູ້ຈັກເພຈເພິ່ນ ເພາະວ່າໄປພໍ້ໃນຕໍ່ໆ ຜູ້ໃດສົນໃຈຢາກໄດ້ກໍສັ່ງເຂົ້າໄປໃນຕໍ່ໆເພິ່ນໄດ້ເດີ ທັກຫາເພິ່ນໄດ້ຕະຫຼອດເວລາຄັບ.